ହେଲୋ ଫ୍ରେଣ୍ଡ, ଆଜି ଆମେ ଜାନମା ମୋବାଇଲ ସେଟିଂ ରେଷ୍ଟୋର କେନ୍ତା କାଣା କରସନ୍ ଯେ। ତ ଚାଲୁନ୍ ଦେଖମା ଆମେ। ତ ପହିଲା ସେଟିଂକେ ଯିବା। ସେଟିଂ ଗଲା ପରେ ତ ତଲକେ ଆସିବେ, ସିଷ୍ଟମ୍ ସେଟିଂ ଲେଖା ଯାଏ, ଦେଖୁନ୍, ସିଷ୍ଟମ୍ ସେଟିଂ। ତ ସେନକେ କ୍ଲିକ୍ କର୍ମା। ସିଷ୍ଟମ୍ କ୍ଲିକ୍ ସେଟିଂ, ତାପରେ ତଲକେ ତଲକେ ଆସିବେ, ଲାଷ୍ଟ ଅଛେ ବ୍ୟାକଅପ୍ ଆଣ୍ଡ ରେଷ୍ଟୋର, ସେନକେ କ୍ଲିକ୍ କର୍ମା। ସେନ୍ କ୍ଲିକ୍ କରିଦେଇ ସାରିଲା ପରେ ଲାଷ୍ଟରେ ଦେଖୁନ୍, ରେଷ୍ଟୋର ଫୋନ୍ପେ ଲେଖା ହେଇଛେ, ତ ଆମେ ସେନକେ କ୍ଲିକ୍ କର୍ମା। ସେନ୍ କ୍ଲିକ୍ କରି ସାରିଲା ଦେଖୁନ୍, restore network setting, restore all setting, erase all data। ତ ଦେଖୁନ୍, ଆମେ ଯଦି ନେଟୱାର୍କ ଯଦି ନାଇଁ ପାଉଥିବା ବୋଇଲେ, ନେଟ୍ ଯଦି ପାଉନଥିବା ବୋଇଲେ ଆମେ ନେଟୱାର୍କ ରେଷ୍ଟୋର ବି କରିପାର୍ମା। ତ କେନ୍ ନେଟୱାର୍କ ଫେଟୱାର୍କ ଯଦି ନାଇଁ ଆସୁଥିବା, ଫେଲ୍ ହେଉଥିବା, କେନ୍ କମ୍ ଆସୁଥିବା ବୋଇଲେ ଆମେ ନେଟୱାର୍କ ରେଷ୍ଟୋର କରିପାର୍ମା, କି ଡାଟା ନାଇଁ ଚାଲୁଥିବା, ରେଷ୍ଟୋର କରିପାର୍ମା ବି। ଆଉ ଗୁଟେ କଥା, ରେଷ୍ଟୋର ଅଲ୍ ସେଟିଂ ଆମେ କ୍ଲିକ୍ କର୍ମା ଯେହେତୁ ବୋଇଲେ ସେନେ ଯେତେବେଲେ ଆମର୍ ସେଟିଂ ଇଆଡ଼େ ସିଆଡ଼େ ଭୁଲ୍ ହେଇଥିବା, ତ ଆମର୍ ସେଟିଂ ଠିକ୍ ହେଇଯିବା। ଯେନ୍ତା ନୂଆ ମୋବାଇଲ୍ ଯେନ୍ତା ଆସେ, ଯେନ୍ତା ସେଟିଂ ନା ହେଇଥିସି, ପୁରା ନୂଆ ମୋବାଇଲ୍ ହେନ୍ ପୁରା ସେଟିଂ ହେଇନଥିବା। ତ ରେଷ୍ଟୋର ଅଲ୍ ସେଟିଂ କ୍ଲିକ୍, ତ ଇରେଜ୍ ଅଲ୍ ଡାଟାକେ ଆମେ କ୍ଲିକ୍ କଲେ, ତ ସେନକେ ଆମେ କ୍ଲିକ୍ କର୍ମା ବୋଇଲେ ଆମର୍ ମୋବାଇଲ୍ ଯେତେ ବି ଡାଟା ଥିବା ସବୁ ପୁରା ଡିଲିଟ୍ ହେଇଯିବା। ତ ଇରେଜ୍ ଅଲ୍ ଡାଟାକେ ଆମେ କ୍ଲିକ୍ କଲେ, ତ ମୁଇଁ ତ ରେଷ୍ଟୋର ମାରବାର୍ ନାଇଁ ଚାହ୍ବା, ତ ମୁଇଁ ନା ମାରେ। ଆପଣ ଯଦି ଅଲ୍ ଡାଟା କ୍ଲିକ୍ ମାରବା ଚାହୁଁଛନ୍ ବୋଇଲେ, ରେଷ୍ଟୋର ମାରବା ଚାହୁଁଛନ୍ ବୋଇଲେ, ତ ଆମେ ଆପଣ ମାରିପାରୁଁ। ତ ରେଷ୍ଟୋର ଅଲ୍ ଡାଟା ତ ମାର। ତ ଏହା ପରେ ମୋର୍ ଭିଡ଼ିଓ ଆପଣ ଯଦି ଭଲ୍ ଲାଗିଥିବା ବୋଇଲେ ଲାଇକ୍ ଟେ, କମେଣ୍ଟ ଟେ, ସେୟାର ଟେ କରବେ। I thank you.